रंभा मेनका उर्वशी इतिहास चित्र लेखा बोली ऋतुम्बरा हेले मो धंदावाली अंजलि माखिरे बिजुली बठरे महुली मु जदि देखि हसी दिए तार डायग्राम जाए बदली कहीं किला मो धंदावाली अंजलि बुकुड़ सुंदरी लुह अरे केते सुंदरी आखिर चूरी घायल करे छाती हुए तीरी अजे तेरा टीका पुरुष जाति हुआंती जे नारी चूरी घायल करे छाती हुए तीरी जते रसिका पुरुष जाति हुआ जे घारी हटाहली गले सहर दुआर हटाहली गले सहर दुआर मोरी पूरा रस मिठा मले मुझे मधु अंजलि मुझे जहुबन यम कुंवारी मन रूप जहुबन यम कुंवारी मन कितन वाला की सत पागली मुझे मधु अंजलि मुझे अंजलि मुझे मधु
मारिदेलो नहीं नहीं मारिदेलो अरे काहे के मारिदेलो हाँ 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 तू हे मारिदेलो ए मोरा को नहीं को जंगल फेंकी दी पलिया केते थर मना करछे ए धंधा बेटो छाड़ी दे बोले मो सामने कहीं बड़े पतिरे कथा कहतली मो तो मामो आउ एमिति केते दिन नीरव होए चुप होई रहितेबे भलरे कहूची ए धंधा बेटो छाड़ी दे हाँ हाँ छाड़ी दे तमे मो मामू हाँ मामू सतरे तमे मो मामू मो तो मामू मोर बापा किए मोर माँ किए सही कथा मु जानी नथिली मु एटा थिली तमे मामू संपर्क रखे भाड़ी जे बाड़ी कौन मुझे सजाई नहीं था गोटिया धंधा वाली बेसिया तमे हो तो मामूलार कलंक हाँ कलंक मारे ए मान जा हला तो हला एबे तो सुधुरी जा तू देखिबा तो एते सुंदरी देखा जाऊ छु जे तते कौ राजकुमार आसे बाहा करे के नहीं देबे हाँ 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 मु तो पाए गोटे राजकुमार खोजी के बाहा करे देबे सुंदरी झियो को सिंदूर मना मु बाहा हेबिली जेते की कहूची सेते की करो हौ मां এই মরাকু হটা নহলে তত্ত্বে মরা বলে কি সেই পিড়িয়াকু মুখরে মু দেইকি পলি আসিবি मामा मामा महा माँ रण चंडी है माँ उग्र चंडी है मु तोरी कथा अनुसार ए मोड़ा को नहीं से जंगल रे फेंकी दउछि तोरी इच्छा तू जहा करिबार अछि सिया कहर मु आसुछि हाँ हाँ मु आसुछि ଜଣ ବେଶ୍ୟା ରାତିର ଏସାର ବଡ଼ବଡ଼ଙ୍କ ଗାଳି ମଧୁଆରେ ଲାଗେ ସେମାନେ କୋଲରେ ଧରନ୍ତି ସ୍ନେହ କରନ୍ତି ଆଉ କେତେ କେତେ ମିଠା କଥା ବି କହନ୍ତି ମୁଁ କ'ଣ ସୁନ୍ଦରୀ ନୁହଁ ଆରେ କେତେ ସୁନ୍ଦରୀ ହଁ ହଁ କେତେ ସୁନ୍ଦରୀ ହ୍ୟାଲୋ ଅଞ୍ଜଳି ଆରେ ମୁଁ କହିବି ତମେ କେତେ ସୁନ୍ଦରୀ ଆରେ ତୁ ଭଲ ବାବୁ ତମେ ହଁ ମୁଁ ତୋଫାନ ତମ ପ୍ରେମିକ ତୋଫାନ ଏଇ ରାଜା ସୁରେନ୍ଦ୍ର କେଶରୀଙ୍କ ଭଣଞ୍ଜା ତୋଫାନ ଏଇ ମଣିପୁର ରାଜ୍ୟର ଅଧା ସମ୍ପତ୍ତିର ମାଲିକ ତୋଫାନ ତାହେଲେ କୁହ ମୁଁ କେତେ ସୁନ୍ଦରୀ ହେ ଅଞ୍ଜଳି ଆଲୋ ଜହ୍ନରେ ଯେତିକି ଜ୍ୟୋତ୍ସ୍ନା ଥାଏ ତମେ ସେତିକି ସୁନ୍ଦର ଏଇ ବଗିଚାରେ ଯେତିକି ଫୁଲ ଥାଏ ତମେ ସେତିକି ସୁନ୍ଦର ଆଲୋ ଫୁଲରେ ଯେତିକି ବାସ୍ନା ଥାଏ ତମେ ସେତିକି ସୁନ୍ଦର ଆଉ ମୁଁ କହୁଛି ତମେ ବହୁତ ସୁନ୍ଦର ଏତେ ପ୍ରଶଂସା କରଲି ଆଗ ଏଇ ପଲଙ୍କରେ ବସ ଆଜି ତମେ ଥଣ୍ଡା ଲମନ କର ହେ ଅଞ୍ଜଳି କହିଲ ଆଲୋ ଥଣ୍ଡା ସହିତ ଗରମ ମିଶିଗଲେ ଠିକ ହବନି ଲୋ ବୋଧେ ଗରମ ଦରକାର ଜାଣିଛ ତୁମର ବାବୁ ତମ କପିଲ ବାହା ଦେଖି ମୋ ମନକୁ କେତେ ପାପ ଛୁଇଁ ଯାଇଥିଲା ମୁଁ କେତେ କଥା ଭାବି ଦେଇଥିଲି ତମେ ତ ବଡ ହେବାଙ୍କ ଲୋକ ମୁଁ ସାମାନ୍ୟ ଧନ୍ଦାବାଲି ଆଉ ନିଜକୁ ନିଜ ଧନ୍ଦାବାଳି ବୋଲି କେବେ କହିବ ନାହିଁ ତମେ ହେଇପାର ଗୋଟିଏ ବେଶ୍ୟା ତମେ ହେଇପାର ଗୋଟିଏ କଳଙ୍କିନୀ ତମେ ହେଇପାର ଗୋଟିଏ ରୂପଜୀବୀ ଦେହଜୀବୀ ହେଲେ ରୂପ ଏ ଦେହ ଏ ରୂପ ଦେହରେ କେବଳ ମୋର ଅଧିକାର ছিল ମୋର ଅଧିକାର ଅଛି ତମେ କେବେ ବି କହିବନି ମୁଁ ଗୋଟେ ବେଶ୍ୟା ବୋଲି କାହିଁ ଚନ୍ଦ୍ର କାହିଁ ଏତେ ସଫଳକୁ ରାତି କାହିଁ ଅଧା ସମାନ ବେପାରୀ ମୂଲ୍ୟ ଜାହାଜ କରିବି କାହିଁକି ଏ ଅଞ୍ଜଳି ଏଇ ତୁମ ରୂପ ଯୌବନରେ ଆଲୋ କନ୍ଦର୍ପ ବି ପାଗଳ ହେଇଯିବେ ଲୋ ମୁଁ ତ ସାମାନ୍ୟ ମଣିଷଟିଏ ଆସ ଧନ ମୋ ପାଖକୁ ଟିକେ ଆସ
ମୁଁ ତମ ସବୁ ସ୍ୱପ୍ନ ପୂରଣ କରିଦେବି ଲୋ। ଗଜଧର ଏତେ ଶୀଘ୍ର କାହିଁକି? ଆମ ଘରେ କେହି ନାହାନ୍ତି, କେହି ବି ନାହାନ୍ତି? କେବଳ ତମେ ଆଉ ମୁଁ ହଁ, ଆରାମରେ ଉପଭୋଗ କରିବା। ତମେ ଏଇ ପଲଙ୍କରେ ବସ, ତମ ପାଇଁ ମଧିରା ଆଣୁଛି। ମୋ ପାଇଁ ମଦିରା ଆଣୁଛ? ମଧିରା ଠିକ ଆଣୁଛି। ଅଛି ମୁଁ ବସିଯା।